တုမ်ႉ ဢၼ်ၼၼ်ႉ တေၵႂႃႇလႂ်ၼႆႉဢႃႈ။ ဢဝ်ယၢင်ႈတဵမ်ၸဝ်ႉၼႃႇ ၶၢဝ်းၼၼ်ႉၼႃႇ တေၵႂႃႇလႂ် တေလႂ်ၵေႃႈ ယၢင်ႈယၢင်ႈၼႆႉ ပေႃးႁဝ်းၼႃႇ မူႇၸၵ်း ယၢင်ႈၼူၼႆႉၵႃႈ ဢူဝ်းႁူဝ်း ၼေႃႈ တေဢဝ်ႁႅင်းယၢင်ႈၼႆႉ ဢဝ်ႁႅင်းယၢင်ႈၼႆႉ ဢဝ်ႁႅင်းၵေႃႈယၢင်ႈၼႃႇ ဢဝ်ပႅၼ်ႇၸေႇၼႆႉလူး တေပႅၼ်ႇၸေႇၼႆႉၼေႃႈ။ မႃးလႄႈ ၽႂ်ပဵၼ်ၸေႇၸွမ်းၶဝ်ၵွၼ်ႇၼေႃႈ ဢမ်ႇဝႃႈၼႆလႃႇ။ ၸေႇၼွင်တူဝ်ယႂ်ႇ ၸေႇၼႆႉ တူဝ်ယႂ်ႇဝႃႈ ဢမ်ႇပေႁႅင်းယူႇ မႆႈလႃႇၼႆဝႆႉ ၵမ်းမႆႈႁၵ်းၼေႃႈ ပေႃးၸေႇတူဝ်ယႂ်ႇ ၼႆႉၼႆႉ ၽႂ်ပဵၼ်ၸေႇၵွၼ်ႇၼႆႉၼႆႉ။ ၼႆႉ ပဵၼ်ၸေႇၼႆႉၵွၼ်ႇၼႃႇ။ ဢဝ်ၶႃႈလႃႈ ဢဝ်ၶႃႈလႃႈ ပဵၼ်ၸေႇဝႃႈလူး ၼႆႉ မႆႈပဵၼ်ၸေႇၵေႃႈ ဢဝ်ၶႃႈလႃႈ လႆႈယဝ်ႉၼႆႉ မၼ်းၵေႃႈသင် ပဵၼ်ၸေႇတင်းဝၼ်းတင်းဝၼ်း။ မိူဝ်ႈဝႃးၼႆႉၼႃႇ မႃးမိူဝ်ႈဝႃး မိူဝ်ႈဝႃးၸွင်ႇလႆႈၼႃႇ မိူဝ်ႈဝႃး လူဝ်ႇၼေႃႈ ၵမ်းလႄႈ လႆႈၼႃႇ မႃးမိူဝ်ႈဝႃး ၸေႇႁဝ်းၼႃႇ ႁႃး လႆႈၸေႇၼႃႇ မႃးမိူဝ်ႈဝႃး လႃႈလႃႈ ဢၼ်ၼၼ်ႉၵေႃႈ ၼၼ်ႉၼႃႇ တီႈၵႂႃႇပဵၼ်ၸေႇဝႃႈၼႃႇ ယၢင်ႈၵေႃႈ ၸေႇလိူၼ်ပၢႆမူတ်းယူႇ တူၺ်းယၢင်ႈၼၼ်ႉလႄႈ ၼေႃႈ ၸေႇလိူၼ်ပၢႆမူတ်းၼႃႇ တူၺ်းတူၺ်း သႂ်ႇယၢင်ႈပဵၼ်ၸေႇဝႃႈၼႃႇ ၼေႃႈ ၵႂႃႇပဵၼ်ၼႆႁဝ်းတူၺ်း မီးလႄႈၶႃႈၼႆႉၼေႃႈ မၼ်းပႆႇလႅတ်ႇမႆႈ ပႆႇလူင်းဢႃႈ မၼ်းတိုၵ်ႉၵတ်းယူႇၼေႃႈ ပႆႇဢွၵ်ႇၶႃႈၼႆႉၼေႃႈ ၸေႇတိုၵ်ႉၼွၼ်းယူႇၶႃႈၼႆႉ မေႃႁႅင်းဢႃႈ တီႈၼၼ်ႈ ပေႃးသႂ်ႇဝႆႉၼၼ်ႉ ႁႅင်းဢႃႈ ၸိူမ်ဝႆႉၼေႃႈ ၼၼ်ႉၼႃႇ ပဵၼ်ၸေႇ ပဵၼ်ၸေႇဝႃႈလႄႈ ၵႂႃႇပေႃးလႆႈပဵၼ်ၸေႇဝႃႈၼၼ်ႉၼႃႇ ဢူဝ်ႈ ၼေႃႈ ၶႃႈၼႆႉ ႁႃပဵၼ်ၸေႇၼိုင်ႈၵေႃႈ တီႈသႂ်ႇၵေႃႈ မေႃၵႂႃႇ ပေႃးလူဝ်ႇတီႈသႂ်ႇၼေႃႈ ၼႆႉ မႃးလႄႈ မႃးလႄႈ ၽႂ်ၶႂ်ႈပဵၼ်ၸေႇၵေႃႈ ႁဝ်းလႆႈဢမ်ႇၵႂႃႇလႄႈ ႁဝ်းလႆႈႁႂ်ႈၵူၼ်းထႆၵေႃႈ ႁဝ်း ပၢႆႉပၢႆႉ ၼႆႉ မီးၼႆႉၵေႃႈၶႃႈ ၼႆႉ။